ມື້ນີ້ເຮົາຊິບໍ່ໄດ້ຊື້ກັບເຂົ້າທ່ຽງເນາະ ເນື່ອງຈາກວ່າຢູ່ທາງຮ້ານເພິ່ນຊື້ເຂົ້າໃຫ້ກິນເນາະ. ຖ້າເປັນວັນເສົາວັນອາທິດນະ ເພິ່ນຊິຊື້ເຂົ້າໃຫ້ກິນ ແລ້ວເຂົ້າອັນທີ່ເພິ່ນຊື້ໃຫ້ກິນກໍຄືເຮົາສັ່ງໄດ້ເລີຍວ່າເຮົາຊິກິນຫຍັງ ໃນງົບປະມານ 70 ບາດເນາະ ປະມານນີ້. ร้านใหม่นะ ร้านประจำเราปิดทุกร้านเลย อ่ะ มีผัดซีอิ๊ว มีกะเพรา มีผัดโหระพา มีหมูหวาน มีหมูทอดกระเทียม ผัດໂຫລະພາກໍໄດ້ພີ່ หมูโหระพาใช่ไหม ໃຊ່ຄັບ. ນີ້ທຸກຄົນ ເຮົາກິນມາແລ້ວ ຜັດໂຫລະພາ ໝູສັບ. ຄຳໃຫຍ່ໆ. ແຊບ. ໂຫລະພາເນັ້ນໆ. ร้านนี้เขาให้เยอะนะ ຮ້ານນີ້ລົດຊາດເປັນຈັ່ງໃດ? ລົດຊາດດີເລີຍເນາະ. ไม่รู้ชื่อร้านอะไรอ่ะ ໄປ ກົດນ້ຳທຸກຄົນ. ກາບທັກທາຍສະບາຍດີ ສະຫວັດດີຄັບທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວລາວອີກແລ້ວ. ມື້ນີ້ມັນເປັນວັນເສົາທຸກຄົນ ວັນເສົາທີ 27 ເນາະ ເຮົາກໍໄດ້ຊິພາທຸກຄົນໄປຍ່າງຕະຫຼາດອີກແລ້ວ ໄປຍ່າງຕະຫຼາດ ໄປຊື້ກັບເຂົ້າ. ມື້ນີ້ເຮົາຊິບໍ່ໄດ້ຊື້ກັບເຂົ້າທ່ຽງເນາະ ເນື່ອງຈາກວ່າຢູ່ທາງຮ້ານເພິ່ນຊື້ເຂົ້າໃຫ້ກິນເນາະ. ຖ້າເປັນວັນເສົາວັນອາທິດນະ ເພິ່ນຊິຊື້ເຂົ້າໃຫ້ກິນໜຶ່ງຄາບເນາະ ກໍຄືໜຶ່ງມື້. ຖ້າປະເທດໄທຮຽກໜຶ່ງມື້ ຖ້າຢູ່ລາວເຮົາເອີ້ນໜຶ່ງຄາບເນາະ ກິນເຂົ້າໜຶ່ງເທື່ອຕອນທ່ຽງ. ແລ້ວເຂົ້າອັນທີ່ເພິ່ນຊື້ໃຫ້ກິນກໍຄືເຮົາສັ່ງໄດ້ເລີຍວ່າເຮົາຊິກິນຫຍັງ ໃນງົບປະມານ 70 ບາດເນາະ ປະມານນີ້ເນາະ. ກໍໄດ້ສັ່ງໄດ້ເລີຍວ່າຊິກິນຫຍັງກໍໄດ້ ທີ່ມັນມີໃນຮ້ານນັ້ນ ໃນງົບ 70 ຫັ້ນນະ. ຢູ່ຮ້ານເຮົານີ້ກໍມີປະມານເຈັດຄົນເນາະ ພະນັກງານເນາະ ແລ້ວກໍຊິຊື້ໃຫ້ກິນ. ວັນເສົາວັນອາທິດນະ ເພິ່ນຊິຊື້ໃຫ້ກິນແບບນັ້ນ ແຕ່ຖ້າເປັນວັນທຳມະດາກໍຄືເຮົາຊື້ກິນເອງເນາະ ເຮົາຊື້ກິນເອງ. ສ່ວນມາກເຮົາກໍຊິ ຖ້າເປັນວັນທຳມະດາ ສ່ວນມາກເຮົາຊິເອົາຂອງກິນຢູ່ຫ້ອງເຮົາໄປກິນເນາະ ແລ້ວກໍເຮັດໄປກິນ. ບາງທີກໍໄປຊື້ຢູ່ຕະຫຼາດ ແລ້ວກໍໄປກິນແປັບດຽວເນາະ ເພາະວ່າບາງທີກໍລູກຄ້າຫຼາຍບໍ ຫຼືວ່າຕຽມຂອງຫຼາຍ ເຮົາກໍຊິບໍ່ໄດ້ເຮັດກິນຫັ້ນນະ. ເຮົາກໍເລີຍຕ້ອງເອົາຂອງກິນໄປກິນເອງ ຫຼືວ່າເຮັດກິນແລ້ວຈັ່ງເອົາໄປກິນ ຫຼືວ່າບາງທີກໍໄປເຮັດຢູ່ຮ້ານເນາະ ເພາະວ່າຢູ່ຮ້ານນະສາມາດເຮັດອາຫານໄດ້ ເພິ່ນບໍ່ໄດ້ວ່າເນາະ. ໂອ້ ບັນຍາກາດດີຄັກທຸກຄົນ. ອັນນີ້ກໍຊິໄປຊື້ອາຫານເຊົ້າ ບໍ່ຮູ້ວ່າຊິກິນຫຍັງຄືກັນແຫຼະ ຄິດບໍ່ອອກທຸກຄົນເອີຍ. ນີ້ກໍຊິສິ້ນປີ 2025 ແລ້ວ ນີ້ກໍເດືອນ 12 ຊິສິ້ນປີ 2025 ແລ້ວ. ຮູ້ສຶກວ່າໄວຢູ່ວະ ໄວແຮງ. ຮອດຕະຫຼາດແລ້ວທຸກຄົນ ຮອດຕະຫຼາດແລ້ວ. ນີ້ກໍຊິເປັນຕະຫຼາດທີ່ເພິ່ນຂາຍອາຫານເນາະ ອາຫານເຊົ້າ. ກໍຊິເປັນຕະຫຼາດບໍ່ໃຫຍ່ດອກທຸກຄົນ. ທຸກຄົນ ມາຮອດຫ້ອງແລ້ວ ຮອດຫ້ອງແລ້ວ. ມື້ນີ້ໄດ້ປາ ປາທອດ 60 ບາດ ເພິ່ນກໍທອດໃຫ້ແຫ້ງໆ. ແລ້ວກະເຂົ້າໜຽວ 20 ໄກ່ສອງໄມ້ 20 ລວມທັງໝົດເປັນ 100 ພໍດີ. ເຮົາຊິກິນກ່ອນໄປເຮັດງານເນາະ ເນື່ອງຈາກວ່າມື້ນີ້ເປັນວັນເສົາ ເພິ່ນຊິຊື້ເຂົ້າໃຫ້ກິນຢູ່ ແຕ່ບໍ່ຮູ້ວ່າເພິ່ນຊິຊື້ໃຫ້ຕອນໃດ. ບາງທີກໍປະມານທ່ຽງ ບາງທີກໍປະມານທ່ຽງເຄິ່ງ ປະມານນັ້ນເນາະ ກວ່າເຂົ້າເຂົາຊິມາສົ່ງອີ່ຫຍັງຫັ້ນນະ ກໍເລີຍຢ້ານແບບວ່າຫິວກ່ອນເນາະ ບາງເທື່ອລູກຄ້າເຂົ້າບໍ່ ແລ້ວເຮົາຊິບໍ່ມີແຮງເຮັດງານນະ ແບບວ່າຖ້າເຮົາບໍ່ໄດ້ກິນເຂົ້າເຊົ້ານະ ກໍໃນວັນເສົາວັນອາທິດ ເຮົາເລືອກທີ່ຊິກິນເຂົ້າເຊົ້າເອົາ ແລະຕອນທ່ຽງ ຫຼືວ່າຕອນເພນ ເຮົາໄປກິນຢູ່ບ່ອນເຮັດງານເນາະ. ອ່ະ ມາກິນເຂົ້ານຳກັນເດີທຸກຄົນ. ນີ້ ປາທອດ ປານິນທອດ 60 ບາດ ໂຕໃຫຍ່ໆ ດຽວໃຫ້ເບິ່ງ 60 ບາດ ໂຕໃຫຍ່ແຮງ. ຖ່າຍຮູບ ຖ່າຍຮູບ. ມາພີ່ນ້ອງ ກິນເຂົ້າກ່ອນໄປເຮັດງານມາ. ໃນເຂົ້າໜຽວກັບປາທອດນີ້ແຫຼະ ທີ່ເຮົາໄປຊື້ນີ້ແຫຼະ. ອ່ະ ກິນ. ຖ້າບໍ່ກິນຢ້ານນະ ຢ້ານຫິວເຮີ້ຍເນາະ. ເນຍ ປາຕາຍເດ້. ກໍແມ່ນແລ້ວ. ໂອ້ ວ່າຊິຊື້ເຂົ້ານຳລາວແດ່ ລາວບໍ່ມີເຂົ້າ ກໍເລີຍມາຊື້ຮ້ານອ້າຍຍ່າງໄກ່. ຄັນບໍ່ຊື້ໄກ່ຍ່າງເຂົາກໍ ເກງໃຈ. ເກງໃຈ. ຄັນຊິຊື້ເຂົ້າພຽວໆກໍເກງໃຈເຂົາ ກໍເລີຍຊື້ໄກ່ຍ່າງ. ໂອເຄທຸກຄົນ ຫຼັງຈາກທີ່ຕຽມຂອງຮຽບຮ້ອຍ ແລ້ວກໍມານັ່ງຖ້າລູກຄ້າເນາະ. ລູກຄ້າຊິເຂົ້າປະມານທ່ຽງເນາະ ທ່ຽງຕົງ 2 ທີ່ຫັ້ນນະ ເພາະວ່າມື້ນີ້ລູກຄ້າບໍ່ຄ່ອຍມີ ແລ້ວກະອີກຢ່າງ ຕອນນີ້ເປັນເວລາປະມານ 11 ໂມງເຄິ່ງ ມາລຸ້ນກັນວ່າເຂົາຊິສັ່ງອີ່ຫຍັງໃຫ້ເຮົາກິນ ແຕ່ຕອນນີ້ເຂົາຍັງບໍ່ທັນໄດ້ສັ່ງເນາະ ເຂົາຍັງບໍ່ທັນໄດ້ຖາມ ເຂົາຍັງບໍ່ທັນໄດ້ມາຖາມວ່າເຮົາຊິກິນຫຍັງເນາະ. ໜ້າຊິເຂົາເຮັດວຽກບໍ່ທັນແລ້ວເນາະ ເພາະວ່າຄົນທີ່ເຂົາສັ່ງເຂົາເປັນແບບເປັນຄົນໄທນະ ທີ່ເຂົາເຮັດວຽກຢູ່ໜ້າຮ້ານເນາະ ສ່ວນເຮົາຢູ່ຫຼັງຮ້ານ ເຮົາຕຽມຂອງແລ້ວ ເຮົາກໍນັ່ງຖ້າລູກຄ້າ ເຮົາກໍຊິຖ້າເຂົາວ່າ ເຂົາຊິສັ່ງຫຍັງໃຫ້ເຮົາກິນ. ອ່ະ ທຸກຄົນມາລຸ້ນກັນວ່າ ເຂົາຊິສັ່ງຫຍັງໃຫ້ເຮົາກິນ ແລະ ເຮົາຊິໄດ້ກິນຫຍັງເນາະ ມື້ນີ້ເນາະ ແລ້ວເຂົາຊິສັ່ງປະມານຈັກໂມງເນາະ. ຕອນນີ້ກໍ 11 ໂມງເຄິ່ງທຸກຄົນ ມາລຸ້ນກັນວ່າເຂົາຊິສັ່ງຫຍັງໃຫ້ເຮົາກິນ. ອ່ະ ໄປເບິ່ງກັນເລີຍ ຖ້າເບິ່ງນຳກັນເລີຍທຸກຄົນ. ມາແລ້ວ ມາແລ້ວ. ຮ້ານໃໝ່ນະ ຮ້ານປະຈຳເຮົາປິດທຸກຮ້ານເລີຍ. ອ່ະ ມີຜັດຊີອິ້ວ ມີກະເພົາ ມີຜັດໂຫລະພາ ມີໝູຫວານ ມີໝູທອດກະທຽມ. ຜັດໂຫລະພາກໍໄດ້ພີ່. ໝູໂຫລະພາໃຊ່ໄໝ? ໃຊ່ຄັບ. ເຜັດກາງ ເຜັດມາກ? ເອົາເຜັດກາງດີກວ່າ ກົວມັນມາກໄປ. ດີເລີຍ ເຂົາສັ່ງ. ໄປຖາມຄົນອື່ນຕໍ່. ນີ້ແຫຼະທຸກຄົນ ເຂົາກໍຊິມາສັ່ງແບບນີ້ເນາະ ພີ່ໆເຂົາກໍຊິມາຖາມແບບນີ້ວ່າເຮົາຊິກິນຫຍັງ ເພາະວ່າບາງທີກໍມີຮ້ານປະຈຳ ແລ້ວກໍຮ້ານໃໝ່ ນີ້ຊິເປັນຮ້ານໃໝ່ເນາະ ມາເບິ່ງກັນວ່າໜ້າຕາອາຫານຊິປະມານໃດ ແລ້ວລົດຊາດຊິເປັນຈັ່ງໃດເນາະ. ເພິ່ນກໍຊິໄປຖາມທຸກຄົນເນາະ ເພາະພະນັກງານຢູ່ນີ້ມີເຈັດຄົນ ເພິ່ນກໍຊິຖາມທັງເຈັດເລີຍນະ ວ່າຊິກິນຫຍັງຫັ້ນນະ. ມາລຸ້ນກັນ ມາລຸ້ນກັນວ່າໜ້າຕາອາຫານຊິອອກມາເປັນແບບໃດ ເພາະວ່າຖ້າເປັນຮ້ານໃໝ່ ເຮົາຊິໄດ້ລຸ້ນເລີຍເນາະວ່າ ເພາະວ່າບາງທີມັນກໍຊິໃຫ້ຫຼາຍ ບາງທີກໍໃຫ້ໜ້ອຍ ບາງທີລົດຊາດມັນກໍບໍ່ຄືກັນນະ. ເຮົາກໍມາລຸ້ນກັນນະວ່າຊິເປັນຈັ່ງໃດ. ຖ້າອາຫານມາ ເຮົາຊິຖ່າຍໃຫ້ທຸກຄົນເບິ່ງເນາະ. ໄປ ນີ້ເຂົາມາສົ່ງແລ້ວ. ໝູສັບໃຊ່ປະ? ບໍ່ຮູ້ວ່າ ລືມ. ໝູສັບໂຫລະພາເຫລອ? ນີ້ເຂົາມາສົ່ງແລ້ວ. ໂຫລະພານະ ກິ່ນໂຫລະພາ. ລອງດູຊິ ລະວັງນະ ລະວັງຫົກ. ນີ້ທຸກຄົນ ຂອງກິນມາແລ້ວ ຜັດໂຫລະພາ ໝູສັບ ເປັນຕາກິນແຮງ. ໜ້າກິນມາກ. ນີ້ທຸກຄົນ ເຂົ້າມາແລ້ວ ເປັນຜັດໂຫລະພາ ເຂົ້າເຂົາໃຫ້ຫຼາຍແຮງ. ໂອເຄ. ຊິມລົດຊາດເບິ່ງ ເພິ່ນໃຫ້ຫຼາຍເດ້. ອາຫານໃໝ່. ແຊບທຸກຄົນ ເປັນໝູສັບ. ຫອມ. ຕອນນີ້ປະມານທ່ຽງເຄິ່ງແລ້ວທຸກຄົນ. ເຂົ້ານຸ້ມແຮງທຸກຄົນ. ເຂົ້ານຸ້ມແຮງ ນຸ້ມແບບນຸ້ມແຮງແບບ. ລົດຊາດບໍ່ຈັດຈ້ານປານໃດ ແຕ່ແບບພໍດີເລີຍ ລົດຊາດແບບພໍດີແຮງ. ຄືຄວາມແຊບນະ ສຸດຍອດເລີຍ. ຄຳໃຫຍ່ໆ. ແຊບ. ໂຫລະພາເນັ້ນໆ. ກໍແຖມພິກນ້ຳປາມາໃຫ້ນຳ ແຕ່ເຮົາບໍ່ກິນ ບໍ່ມັກພິກນ້ຳປາ. ຫຼາຍຢູ່ ຍັງເຍອະແຍະເລີຍ. ເຂົ້າຄືນຸ້ມແຮງ ນຸ້ມ ນຸ້ມ. ພີ່ປີ ກິນເຂົ້າຄັບ. ອະລ່ອຍພີ່ ຮ້ານນີ້. ข้าวเขานุ่มมากเลย ใช่เหรอ ใช่ นุ่มมากข้าวค่ะ ຂ້າວແບບຄືນຸ້ມມາກທຸກຄົນ. ລົດຊາດຜັດໂຫລະພາເຂົາມັນຈະໄປທາງນິ້ມໆ ກົມກ່ອມນະ ແບບມັນໄມ່ເຄັມ ມັນໄມ່ອະໄລໂຫຼດເກີນໄປ ມັນທຸກຢ່າງເໝາະສົມກັນພໍດີເລີຍ. ກິນຜັດໂຫລະພາຈົນພູດພາສາໄທ ຄວາມອະລ່ອຍ. ອະລ່ອຍເນາະ ຂ້າວຄືນຸ້ມມາກ. ພີ່ຈະໄປຫໍເນາະ ອໍ ພີ່ຊື້ໄຂ່ມາດ້ວຍ. ແປະໄມ່ທັນ ພັບໄມ່ທັນ. ວັນໄຫນອະພີ່? ພรุ่ງນີ້ເຫາະ? ເອີ ພรุ่ງນີ້ຕອນເລີກງານ ແປະ. ໝົດ. ຮ້ານນີ້ເຂົາໃຫ້ເຍີະນະ. ຮ້ານນີ້ລົດຊາດເປັນຈັ່ງໃດ? ລົດຊາດດີເລີຍເນາະ. ໄມ່ຮູ້ຊື່ຮ້ານອະໄລອະ. ພູດເໝືອນກົ້ມໜ້າເລີຍເນາະ. ພູດໄມ່ມອງກ້ອງເລີຍ ແມ່ໃຫຍ່. ໃຫ້ໄດ້ເດີ້. ເຍີະ. ດີ ດີ ຮ້ານນີ້ດີ. ທຸກຄົນ ຕອນນີ້ກໍເລີກງານເປັນທີ່ຮຽບຮ້ອຍແລ້ວ ເຮົາກໍຊິເລີກ ຍ່າງເມືອບ້ານເນາະ ຍ່າງເມືອຫ້ອງ ແລະ ອີກຢ່າງເຮົາຊິໄປກົດນ້ຳກັນທຸກຄົນ. ເຫັນບໍ່ ຕູ້ນ້ຳ ຕູ້ກົດນ້ຳ ເຮົາຊິກົດນ້ຳເມືອປະໄວ້ກິນເນາະ ເຮົາຈັ່ງຊິບໍ່ໄດ້ຊື້ທຸກຄົນ. ຂໍຕົວກົດນ້ຳກ່ອນເດີ້ທຸກຄົນ. ໄປກົດນ້ຳທຸກຄົນ. ລະວັງລົດດ້ວຍ ເຂົ້າມານີ້ຊິ. ປະມານອາທິດໜຶ່ງ. ໃຊ່ແລ້ວ ເຮົາບໍ່ຄ່ອຍໄດ້ກິນເນາະ ເນື່ອງຈາກວ່າເຮົາ ສ່ວນມາກເຮົາຊິໄປກິນຢູ່ບ່ອນເຮັດງານ. ຢູ່ບ່ອນເຮັດງານເຮົາຊື້ໄວ້ແລ້ວ ຢູ່ບ່ອນເຮັດງານເຮົາຊື້ນ້ຳໄວ້ 4 ບາດເອງນະທຸກຄົນ ໄດ້ 12 ລິດ 12 ລິດ ນີ້ 6 ລິດນະ 6 ລິດ ນີ້ 6 ລິດ 4 ບາດໄດ້ 12 ລິດ. ເງິນ 4 ບາດ ແຕ່ໄດ້ນ້ຳຍັງເຫຼືອອີກນະ ໜ້າຊິປະມານເຄິ່ງບາດເນາະ. ໄປ. ນີ້ທຸກຄົນ ເດີນທາງກັບຫ້ອງແລ້ວ. ຈົບໄປໜຶ່ງວັນຂອງຄົນລາວທີ່ມາເຮັດງານໃນປະເທດໄທເນາະ ໃຊ້ຊີວິດປະມານນີ້ແຫຼະ. ນີ້ຕອນເມືອເຮົາຍັງຖືນ້ຳໄປກິນອີກ ເອົາໄປກິນຢູ່ຫ້ອງ ຈັ່ງຊິໄດ້ປະຢັດເພີ່ມຂຶ້ນເນາະ. ຢູ່ບ່ອນເຮັດງານເຮົາກໍຊື້ເປັນຂວດທີ່ເປັນນ້ຳສະຕິງ ສາມແພັກ 100 ແຕ່ຢູ່ຫ້ອງເຮົາຊິກົດເອົາ. ແຕ່ນ້ຳຂວດເຮົາກໍຊື້ມາກິນຄືກັນແຫຼະທຸກຄົນ ຢູ່ຫ້ອງ ເພາະວ່າເຮົາຊື້ເກັບໄວ້ກິນຢູ່ບ່ອນເຮັດງານແຫຼະ ແຕ່ວ່າ ແລ້ວເຮົາກໍກັບມາຫ້ອງ ເອົາແບກມາຫ້ອງນຳ. ທຸກຄົນ ນີ້ແຫຼະຊີວິດຄົນລາວທີ່ມາເຮັດງານໃນປະເທດໄທເນາະ. ສຳລັບຄລິບນີ້ກໍຈົບພຽງເທົ່ານີ້ເນາະທຸກຄົນ. ຝາກກົດໄລ ກົດແຊ ກົດຕິດຕາມໃຫ້ແດ່ເດີ. ສຳລັບຄລິບນີ້ລາໄປກ່ອນ. ສະຫວັດດີບໍ່ໄດ້ເດີ ສະຫວັດດີໄດ້ແຄ່ປາກນົບບໍ່ໄດ້. ເນື່ອງຈາກວ່າມືໜັກ. ລາໄປກ່ອນ ບາຍບາຍ.